ನಿಮ್ಮ ಮನೆಯವ್ರ ಹತ್ರ ಕೊಟ್ಬಿಡಿ ಅಲ್ಲ, ನಿಮ್ಮ ಮನೆಯವ್ರ ಹತ್ರ ಅಲ್ಲ, ಮಂಡ್ಯದ ಜವಾಬ್ದಾರಿ ಅಲ್ಲ. ಯಾರೋ ನೀನಂತೂ ಹಚ್ಕೊಳ್ಳಲ್ಲ. ಆಚಮ್ಯ ಕೇಶವಾಯ ಸ್ವಾಹ, ನಾರಾಯಣಾಯ ಸ್ವಾಹ, ಮಾಧವಾಯ ಸ್ವಾಹ, ಗೋವಿಂದಾಯ ನಮಃ, ವಿಷ್ಣವೇ ನಮಃ, ಮಧುಸೂದನಾಯ ನಮಃ, ತ್ರಿವಿಕ್ರಮಾಯ ನಮಃ, ವಾಮನಾಯ ನಮಃ, ಶ್ರೀಧರಾಯ ನಮಃ, ಶ್ರೀಕೇಶಾಯ. ತಾಯಿಯಾಗಲು ಪ್ರಯತ್ನಿಸಿ ವಿಫಲರಾಗ್ತಿದ್ದೀರಾ? ನೋವಾ ಐವಿಎಫ್ನ ನುರಿತ ಫಲವತ್ತತೆ ತಜ್ಞರನ್ನ ಭೇಟಿಯಾಗಿ ಉಚಿತ ಸಮಾಲೋಚನೆಯನ್ನ ಪಡೆಯಿರಿ. ಗೋವಿಂದಾಯ ನಮಃ, ವಿಷ್ಣವೇ ನಮಃ, ಮಧುಸೂದನಾಯ ನಮಃ, ತ್ರಿವಿಕ್ರಮಾಯ ನಮಃ, ವಾಮನಾಯ ನಮಃ, ಶ್ರೀಧರಾಯ ನಮಃ, ಋಷಿಕೇಶಾಯ ನಮಃ, ಪದ್ಮನಾಭಾಯ ನಮಃ, ದಾಮೋದರಾಯ ನಮಃ, ಸಂಕರ್ಷಣಾಯ ನಮಃ, ವಾಸುದೇವಾಯ ನಮಃ, ಪ್ರದ್ಯುಮ್ನಾಯ ನಮಃ, ನಿರುದ್ಧಾಯ ನಮಃ, ಪುರುಷೋತ್ತಮಾಯ ನಮಃ, ದೋಕ್ಷಜಾಯ ನಮಃ, ನರಸಿಂಹಾಯ ನಮಃ, ಅಚ್ಯುತಾಯ ನಮಃ, ಓಂ ಅಪೋ ಜ್ಯೋತಿರಸೋಮೃತಂ ಬ್ರಹ್ಮ ಭೂರ್ಭುವಃ ಕೃಷ್ಣ ಕೃಷ್ಣ ಗೋವಿಂದ ಗೋವಿಂದ ವಿಷ್ಣೋರಾಜ್ಞೆಯ ಪ್ರವರ್ತಮಾನಸ್ಯ ಅದ್ಯ ಬ್ರಹ್ಮಣಃ ವಿದ್ಯಾವರಾರ್ಧೆ ಶ್ರೀ ಶ್ವೇತವರಾಹ ಕಲ್ಪೆ ವೈವಸ್ವತಮನ್ವಂತರೆ ಅಷ್ಟಾವಿಂಶತಮೇ ಕಲಿಯುಗೆ ಪ್ರಥಮಪಾದೆ ಜಂಬೂದ್ವೀಪೆ ಭಾರತವರ್ಷೆ ಭರತಖಂಡೆ ಮೇರೋः ದಕ್ಷಿಣೆ ಪಾರ್ಶ್ವೆ ದಂಡಕಾರಣ್ಯೆ ಗೋದಾवर्याः दक्षिणे तीरे शालीवाहनशके बुद्धावतारे रामक्षेत्रे अस्मिन् वर्तमाने व्यावहारिके क्रोधिनाम संवत्सरस्य उत्तरायणे मेषे अर्के वसन्त ऋतौ चैत्रमासे शुक्लपक्षे रामनवम्यां पुण्यतिथौ वासरः वासरस्थो अद्य सौम्यवासरयुक्तायां शुभनक्षत्रशुभयोग शुभकर्ण एवं गुणगणविशेषेण विशिष्टायां विष्णुपुण्यतिथौ मध्वाचार्याण हृत्कन्यामध्यनिवासी वासुदेव संकर्षण वृद्धिम्ना अनिरुद्ध चतुर्मूर्त्या जनन्तवतारात्मक माङ्गल्यमूर्ति श्री पित्रन्तर्गत ಪರಮಾತ್ಮ ಪ್ರೀತ್ಯರ್ಥಂ ಅಪಸವ್ಯಾಗಿ ಶನಿವಾರ ಎಡಕ್ಕೆ ಮಾಡಿದರು. ಅಸ್ಮತ್ ಅಂತ ಹೇಳಿ ಮಮ ಮಮ ಪಿತುಃ ಹೆಸರು ನಕ್ಷತ್ರ ಅವ್ರದ್ದು ಇದು ದ್ವಾರಕೀ ಶರ್ಮಣಃ ಜನ್ಮ ಪ್ರಭುತಿ ಹೇಳಿ ಜನ್ಮ ಪ್ರಭುತಿ ಏತಾವತ್ ಕಾಲ ಪರ್ಯಂತಂ ಬಾಲ್ಯ ಕೌಮಾರ ವಾರ್ಧಕ್ಯ ಸ್ವಪ್ನ ಸುಷುಪ್ತಾಸು ಮನೋ ವಾಕ್ ಕಾರ್ಯ ಕರ್ಮಭಿಃ ಕರ್ಮೇಂದ್ರಿಯೈಃ ಜ್ಞಾನೇಂದ್ರಿಯೈಃ ಜನ್ಯ ವ್ಯಾಪಾರೈಃ ಜ್ಞಾತ ಅಜ್ಞಾತ ಕಾಮ ಕಾಮ ಸಕೃತ್ ಸಕೃತ್ ಕಾಯಿಕ ವಾಚಿಕ ಮಾನಸಿಕ ಸಾಂಸರ್ಗಿಕ ಸ್ಪೃಷ್ಟ ಸ್ಪೃಷ್ಟ ಭುಕ್ತ ಭುಕ್ತ ಪೀತಾ ಪೀತಾದೀನಾಂ ಸಮಸ್ತವಿಧ ಪಾಪಕ್ಷಯದ್ವಾರ ಅನುಗ್ರಹ ಸಿದ್ಧ್ಯರ್ಥಂ ಮಮ ಪಿತುಃ ಸುಖೇನ ಪ್ರಾಣೋತ್ಕ್ರಮಣ ಪ್ರಾಣೋತ್ಕ್ರಮಣ ಸರ್ವ ಪ್ರಾಯಶ್ಚಿತ್ತಾರ್ಥಂ ಕರ್ಣಸೂಕ್ತ ಪಠನಾಖ್ಯಂ ಕರ್ಮ ಕರಿಷ್ಯೆ. ನೀವು ಎಳ್ಳು ನೀರು ಬಿಟ್ಟಿದ್ದು ಹೌದು. ಇನ್ನು 5 ಜನ ಕೂಡ ಅಪ್ಪನ ದೇಹದ ಹತ್ರ ಕೂತ್ಕೋಬೇಕು. ಎಡಕ್ಕೆ.